ଦେଲେ। ଦେଲେ ଯେ ଏତ୍କି ବାଗିର୍ ଦେଲେ। ଓ ମାଇ ଗଡ୍। ହଏ ଗୋ, ଏତ୍କି ବାଗିର୍ ଦେଲେ। ଇ ବୁନ୍ଦେ ବାଗୁର୍। ବୁନ୍ଦେ ବାଗୁର୍ ଦେଲେ। ତତେ ନି ହୋଇ କି ମତେ ବି ନି ହୋଇ। କାହିଁରେ ନାଇଁ ହୁଏ ସେଟା। ଯେ ହେ ବାବା ନାଇଁ ହେଲେ କାଁ ହେଲା? ହଁ। ମୁଇଁ ଅଛେଁ ଇନର ଅରିଜିନାଲ ବାବା। ଦେବୁ? ଦେମି। ଦେତିଲେ ଦେ। ଏଛିନ୍ ଦେମି କାଁ? କେତେବେଲେ ଦେବୁ? ଆମେ ମେଲା ବଢ଼େଇଛୁଁ, ଆମରଟା ମେଲା କରିଛୁଁ ଯେ ନି ବଢ଼ାବାର୍ ତା। ସତେ? ବଢ଼ାଲେ ତତେ ଦେମି। ହେନ୍ତା କେଁ? ହଏ, ମେଲା କରିଛୁଁ, ନି ବଢ଼ାବାର୍, ଯେନ୍ ଦିନେ ବଢ଼ାଲେ ତତେ ଆନିକି ଯେ ଦେମି। କାଁ ବୋଲୁଛ, ବୋଲଛେ? ଏ ମା, ମନ୍ଦିର୍ କେ ଆଇଥିଲ? ହଁ। ଯିବାଟା ଯିବ ପୁତା। ହଁ। ନିନ୍ଦା ନେଇ, ନିନ୍ଦା ନେଇ। ସତେ? ଗଲା ଗଲା ବେକେ ତମର ନା। ଆର୍? ତମର ହେଟା। କହିଦେବ ବୋଲଛ? ହଏ ଗୋ, ତମର ନାଁ କାଁ? ସତେ? ହଏ। ହେନ୍ତା ହେଲେ କହିଦଉଛେ ଗୋ ମାମୁ। ମା, କହିଦେ, କହିଦେ, ମୁଇଁ ଜାନୁଛେଁ ରେ ମା। ତତେ ଲାଜ୍ ନାଇଁ ରେ ଗାଁର୍ ଛୁଆ। ଇ ପେଟ୍ ବାଲା ଏ ଗୋ। ହଏ, ଏଡ଼େଟା ଧରସୁ କାଞ୍ଜି। ମୁଡ଼େଲ ଜଣା ପଡୁଛେ, ହଏ। ଯେ ମାମୁ ଗୋ, ହେନ୍ତା ହେଲେ କହିଦଉଛେ, ଶୁଣ। ହଏ, ହଏ, ପୁତା, ହଏ, ହଏ। ହେଁ? ହଏ ପୁତା, ତମର ନାଁ ଟିକେ କହିଦିଅ। ମାମୁ ଗୋ। ଓ। ଆରେ ନାଁଟା ମୋହର ସତ୍ୟଭାମା, ଭତରା ଗ୍ରାମରେ ଘର। ଗାଁର୍ ଛୁଆ ଭିଡ଼୍ ମତେ। ମାମୁ ଗୋ, ଆରେ ନାଁଟା ମୋହର ସତ୍ୟଭାମା, ଭତରା ଗ୍ରାମରେ ଘର। ଆର୍ ପୋଷ୍ଟ ଅଫିସ ମୋର୍ ତିର୍ମଲପୁର ମାମୁ, ଜିଲ୍ଲା ସମ୍ବଲପୁର। ଇ ବୁଲି ଆଏବ ଯଦି ଆମର୍ ପରାକେ, କେ, କେ। ଆର୍ ପାଚେଲା କେନ୍ଦୁ ଖୁଏଇଦେମୁ ତୁମର୍ ଧଙ୍ଗରା ପିଲାକେ। ଜୁହାର ମା, ତୋର୍ କେନ୍ଦୁକେ ଜୁହାର, ତୋର୍ ହେ ଆଁଠିକେ ମତେ ଡର୍ ଲାଗ୍ସି। ଆର୍ ପାଚେଲା କେନ୍ଦୁ ଖୁଏଇଦେମୁ ତୁମର୍ ଧଙ୍ଗରା ପିଲାକେ। ଆମକୁ ନାଇଁ ଖୁଆବୁ, ତୋର୍ ହେ ଆଁଠିକେ ଦେଖଲେ ମତେ ଡର୍ ଲାଗ୍ସି, ଯେନ୍ ଚାର୍ ଚାର୍ଟା ନି ବାହାରିସି କେଁ? ହଏ। କାଁ କରବୁ, ତୋର୍ ଗୁଦା ଟିକେ ନାଇଁ ଗୋ, ଖାଲି ଆଁଠି। ତତେ ଲାଜ୍ ନା ଲାଗବାର୍ କେ? ମାମୁ ଗୋ, ଆରେ ନାଁଟା ମୋହର ସତ୍ୟଭାମା, ଭତରା ଗ୍ରାମରେ ଘର। ପୋଷ୍ଟ ଅଫିସ ମୋର୍ ତିର୍ମଲପୁର ମାମୁ, ଜିଲ୍ଲା ସମ୍ବଲପୁର। ବୁଲି ଆଏବ ଯଦି ପଡ଼ାକେ, କେ, କେ। ଆର୍ ପାଚେଲା କେନ୍ଦୁ ଖୁଏଇଦେମୁ ତୁମର୍ ଧଙ୍ଗରା ପିଲାକେ। ପାଚେଲା କେନ୍ଦୁ ଖୁଏଇଦେମୁ ତୁମର୍ ନିଶାନ ବାଲାକେ। ଆର୍ ପାଚେଲା କେନ୍ଦୁ ଖୁଏଇଦେମୁ ତୁମର୍ ତାସା ବାଲାକେ। ନାଁଟା ମୋହର ସତ୍ୟଭାମା, ଭତରା ଗ୍ରାମରେ ଘର। ପୋଷ୍ଟ ଅଫିସ ମୋର୍ ତିର୍ମଲପୁର ମାମୁ, ଜିଲ୍ଲା ସମ୍ବଲପୁର। ବୁଲି ଆଏବ ଯଦି ଆମର୍ ପଡ଼ାକେ, କେ, କେ। ଆର୍ ପାଚେଲା କେନ୍ଦୁ ଖୁଏଇଦେମୁ ତୁମର୍ ଧଙ୍ଗରା ପିଲାକେ। ଆର୍ ପାଚେଲା କେନ୍ଦୁ ଖୁଏଇଦେମୁ ତୁମର୍ ଧଙ୍ଗରା ପିଲାକେ। ସାଗା ଲଗା ବୋ ନୁନ୍ ଗୋ ମାଣି। ହଏ, ହଏ। ସାଗା ଲଗା ବୋ ନୁନ୍ ଗୋ ମାଣି। କାନେ ଲଗାବୁ ଚୁନ୍? ଆର୍ ନାଇଁ। ଇନୁ ଡାଲ ମୂଲ୍ ହେଲା, କାନ୍ ପାରିକିରି ଶୁନ୍। ଶୁନୁଛେଁ, ଶୁନୁଛେଁ, ଶୁନୁଛେଁ। ଚଟନି ବାଗୁର୍ ଚଟ୍ କରସି, ଢୁଲିଆ ପିଲାର୍ ଛଟକା। ସତେ? ଦେଖଲା ଲୋକ୍ ବି ହୋଇ ଗୋ ମାଣି, ଆଁଖି ନାଇଁ ପଡ଼େ ମିଟକା। ସତେ ତ। ଇଏ ରେ, ଗାନା ବଡ଼ କଲେ। ହଁ, ହଁ। ଗାନା ବଡ଼ କଲେ। ସତେ, ସତେ। ଢୁଲିଆ ବାଣୀ ଭେଟ୍ ପଡ଼ଲେ। ସତେ ଗୋ। ଦୁହେ ଯିମା ଗୁଡ଼ି। ସତେ। ବେଲ୍ ଗଲା ନ ବୁଡ଼ି। ହଏ ଗୋ। ପାଏନ୍ ଗଡ଼େ ଢଲାମା। ହଁ, ହଁ। ବାବୁ ହେବା କି ନନୀ ହେବା ଯେ ଦୁଇ ଲୋକ୍ ଧରି ଖେଲାମା। ସତେ? କେଡ଼େ ଆଶା କରୁଛୁ ବୋଲ ତ? ଏ ମା, ମନ୍ଦିର୍ କେ ଆବୁ ଆର୍ ପ୍ରସାଦ ନି ପାଏ ବଲବୁ ବଲେ ହେ ବାବା ଜୁଗିଥିବା ଭାଲ୍। ହଏ। ହେଟା ଖାକେ କୁଲେ ଧରବୁ। ଧଙ୍ଗରା ପିଲା। ଆର୍ ବୁଲି ଆଏବ ଯଦି ଆମର୍ ପଡ଼ାକେ, କେ, କେ, ତୁମର୍ ପରା ତୁମର୍ ଢଙ୍ଗରା ପିଲାକେ। ଶୁଆ, କେତେ ଟାଟା ଯାଉଁ ବୋଲସୁ? ଯେ ହଲଉଛୁ ଯେ କେତେବେଲେ ପଡ଼ିଗଲେ ଜାନୁ। ହଏ, ପଡ଼ିଗଲା ତ ଛିନବୁ ଯେ। କାହିଁ ଲାଗି ଅଛୁ, ନେ ଛିନୁ ବା। ଯେ ମାମୁଁ ଗୋ। ହେଲା କି ନାଇଁ ବୋଲଛେ? ହେଲେ କାନ୍ଦବା, ତୁଇ ଗଲେ ଜାନବୁ। ଅଲବତ କାନ୍ଦବା ହେଲେ। ଅଲବତ କାନ୍ଦବା? ହଁ, ହଁ, ହେଲେ ଉଏଁ, ଉଏଁ, ଉଏଁ। କାନ୍ଦବୁ ବଲ। ହେବା। ହେଲେ କାନ୍ଦବୁ ବଲ। ଅଲଗା, ତୁଇ କାନ୍ଦବୁ କାଁ, ସେ ମୁଇଁ କାନ୍ଦବୁ। କାଁ ହେଲା କାନ୍ଦମି? ଯେ ମାମୁଁ ଗୋ। ହେନ୍ତା ହେଲେ ମୋର୍ ନାଁ ଗାଁ କହିଦଉଛେଁ, ଶୁନ୍। ମୁଇଁ ନା ପଚରାମି। ଇ ସତ୍ୟଭାମା। ହଏ। ତମର ନାଁକେ ଜୁହାର। ହଁ। ତମକେ ଗଲେ ଜୁହାର। ଭଲେ ଥା, ପୁତ୍ରବତୀ ହେଇଥା। ଶୁଆ। ନମସ୍କାର। ତତେ ଲାଜ ନାଇଁ ଲାଗବାର୍ କି? ଜୁହାର ମା ତତେ। ହଏ। ଆରେ ଆଡଜଷ୍ଟ କର ତୁ ଗା ମତେ। ତତେ, ତୋର ହେ ଦେଖିଆ ମାରବି ନାଇଁ ଜାନୁ କା? ସେଣ୍ଟରକେ ଗୋଲ ନି ହୁଏ ରେ, ସେଣ୍ଟର। କର୍ଣ୍ଣର ଗୋଲ ହେସି ରେ, ରେଡି ସେଣ୍ଟର। ହଏ, ଯେ ମାମୁଁ ଗୋ। ବଲେ ଇଟା ନାଇଁ ହେଲା ବଲ। ହଏ, ବା, ଇ ଚାର୍ ଅଙ୍ଗୁଲିଆଟା ନାଇଁ ଚଲବାର୍ ରେ ଭେ। ସତେ? ଆଧାର କାର୍ଡ ଚଲୁଛେ ସେ ଲମ୍ହାଟା। ସେ ଲମ୍ହାଟା ବୋଲଛ? ହଏ। ହେନ୍ତା ହେଲେ କହିଦଉଛେ ଶୁନ। ହଏ। ମାମୁଁ ଗୋ। କହିଦେ ବେଟା, କହିଦେ। ଆର୍ କେ ଚଲାବ ଚଲେ ଆସ, କେ ଚଲାବ ଚଲେ ଆସ। ତତେ ଡାକୁଛେଁ ମୁଇଁ। ତୋର ଗାଡ଼ି ମୁଇଁ ବହୁତ ଦିନ ନି ଚଲାବା। ଏ ମୋର୍ ଗାଡ଼ି ଥି ହେ ଡାଇଭର ଗୋ ମୋର୍ ନା। ଏ ମୋ ନାଁଟା ପଦ୍ମିନୀ କେଣ୍ଟର ଗୋ ମୋର୍ ନା। ଜୁହାର ମା କେଣ୍ଟର। ମାମୁଁ ଗୋ। ତୋର ଗିରିଶ ଖାଇ ଯାଇଛେ କାଁ ରେ ମା? ତତେ ଲାଜ। ତୋର ଗାଡ଼ି କିହେ ନି ଚଲାବାର, ମୁଇଁ ଜାନୁଛେଁ, ତୋର ଗିରିଶ ଜାମ ହେଇଯିବା ନ ଗାଡ଼ି। ହଏ, ତତେ ଲାଜ ନାଇଁ ଲାଗବାର। ମା ହାଗୋ, ହେନ୍ତା ଲାଗୁଛେ ମତେ। ଏ ମୋ ନାଁଟା ପଦ୍ମିନୀ କେଣ୍ଟର ଗୋ ମୋର୍ ନା। ଏ ମୋ ନାଁଟା ପଦ୍ମିନୀ କେଣ୍ଟର ଗୋ ମୋର୍ ନା। କେ ଚଲାବ ଚଲେ ଆସ, କେ ଚଲାବ ଚଲେ ଆସ। କେ ଚଲାବ ଚଲେ ଆସ, କେ ଚଲାବ ଚଲେ ଆସ। ଏ ମୋର୍ ଗାଡ଼ି ଥି ହେଇ ଡାଇଭର ଗୋ ମୋର୍ ନା। ମୋର୍ ନାଁଟା ପଦ୍ମିନୀ କେଣ୍ଟର ଗୋ ମୋର୍ ନା। ଏ ମୋ ନାଁଟା ପଦ୍ମିନୀ କେଣ୍ଟର ଗୋ ମୋର୍ ନା। ଇଏ ରେ ବାଜଉଛେ ଖଲ ଖଲ। ସତେ ଗୋ। ବାଜଉଛେ ଖଲ ଖଲ। ହଏ, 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 ହଏ। କେତେ ହଉଛୁ ମଲ ମଲ। କେନ୍ତା ହେତା? ଶୁନି ଯା ରସବତୀ। ହଁ, ହଁ। ଭାବର ଦିଘା ଦେଇ ଯାଇଥା ହଏ ଗୋ ବାଣୀ। ହଁ, ହଁ। ଏ ମୋର୍ ରେଙ୍ଗଲିଆ ମୋର୍ ମାମୁଁ ଘା ସୋର କରୁଥିବା ରାତି। ସତେ? ଏ ମାଟିଲ ବଡ଼ି ହେନ୍ତା ନି ବାବୁ, ହେନେ କମ୍ପି ଯିବୁ। ସତେ? ଇଏ ରେ ଗୁଦାମର ଫଟା ବସ୍ତା। ହଁ, ହଁ। ଇ ବାଡ଼ି ନଣି ବଡ଼େ ଶସ୍ତା। ସତେ ଗୋ। ହଏ ଗୋ ମୋର୍ ମହୁଲ ଗଛ। ହଏ, ହଏ। ନେଇ ବିହା ହେଇ ହେନ୍ତା ଅଛ। ସତେ, ସତେ। ହଏ ଗୋ ମୋର୍ ସେମେଲ ଫୁଲ। ହଁ, ହଁ। ହସି ଦେ ଘା ମୁଲ ମୁଲ। ଏ ମା। ହଏ ଗୋ ମୋର୍ ନିଆଲି ମଲି। ହଁ, ହଁ। ଇ ମୋର୍ ସଡୁଗା ହେତେ ଗା ତ ସାଗର ମିଲି। ସତେ, ବନେ ହେତା। ବନେ ହେତା ହେଲେ। ତୋର ବଲ ବେରିଂ ଖାଇଗଲା ନ ବୁଲଛନ୍ ଯେ ରେ। ତତେ ଲାଜ ନାଇଁ ଲାଗବାର୍। ତତେ ଲାଜ ନାଇଁ? ଦେଖି ଦେଖିକିରି ହେରା କେତେ ଦେଖବୁ ଯେ? ମାମୁଁ ଗୋ, ଆ ପିତା ଭଦ୍ରସେନ, ମା ମୋର୍ ଜଟିଲା, ନା ଦେଇଛନ୍ କୁଟିଲା, ମୋର୍ ମାମୁଁ ଗୋ, ନା ଦେଇଛନ୍ କୁଟିଲା। ଆ ଦାଦା ଚନ୍ଦ୍ରସେନା, ରାଧିକା ଭାଉଜ, ଗୁଟେ ଚାଉଳରେ ଗଢ଼ା, ମୋର୍ ମାମୁଁ ଗୋ, ଗୁଟେ ଚାଉଳରେ ଗଢ଼ା। ଆ ପିତା ଭଦ୍ରସେନ, ମା ମୋର୍ ଜଟିଲା, ନା ଦେଇଛନ୍ କୁଟିଲା, ମୋର୍ ମାମୁଁ ଗୋ, ନା ଦେଇଛନ୍ କୁଟିଲା। ଆ ଦାଦା ଚନ୍ଦ୍ରସେନା, ରାଧିକା ଭାଉଜ, ଗୁଟେ ଚାଉଳରେ ଗଢ଼ା, ମୋର୍ ମାମୁଁ ଗୋ, ଗୁଟେ ଚାଉଳରେ ଗଢ଼ା। କେ ଚଲାବ ଚଲେଇ ଆସ, ଆ କେ ଚଲାବ ଚଲେଇ ଆସ ଗାଡ଼ିତି ହଇ ଡ୍ରାଇଭର ଗୋ। ଏ ମୋର୍ ନାଁଟା ପଦ୍ମିନୀ କେତର, ମୋର୍ ନାଁଟା ପଦ୍ମିନୀ କେତର ଗୋ, ମୋର୍ ନାଁଟା ପଦ୍ମିନୀ କେତର। ଗୁଦା ମୋର ଫଟା ବସ୍ତା। ଏ ଗୁଦା ମୋର ଫଟା ବସ୍ତା। ସତେ ତ। ଇ ମାଣି ନଣି ବଡ଼େ ଶସ୍ତା। କେନ୍ତା ହେତା? ହଏ ଗୋ ମୋର ମହୁଲ ଗଛ। ଏ ବିହା ହେଇ ହେନ୍ତା ଅଛ। କେନ୍ତା ହେତା? ହଏ ଗୋ ମୋର ସେମେଲ ଫୁଲ। ହଁ। ହସି ଦେଖା ମୁଲ ମୁଲ। ଏ ମା। ହଏ ଗୋ ମୋର ନିଆଲି ମଲି। ହଁ ଗୋ। ହେ ମୋର ସଡୁଗା ହେତେ ଗାଁ ତୋର ସାଙ୍ଗର ଜୁଲି। ଭଲ୍ ହେତା। ଭିତରେ ଭିତରେ ଆଡଜଷ୍ଟ କର। ସତେ କରୁଛେଁ। ତୋର ରୋଡ ରାସ୍ତା କ୍ଲିୟର ହେବାର ରେ ମା। ହଏ, ହଏ। ଇଏ ରେ ଭାଟ ବାହାଲି ଓ ମାମୁଡ଼ା। ହଁ, ହଁ। ଭାଟ ବାହାଲି ଓ ମାମୁଡ଼ା। ସତେ ଗୋ। ଆଗ ବାଡ଼ି ବେଲ ଥୁନ୍ ଥୁନ୍ ଘୁଏଁ ତାନୁରା। ଏ ଗାଛୁଆ। ଗାଁ ନା ପଦମପୁର। ହଁ ଗୋ। ପଇସା ଦେଇ ଘୁଏଁ ତାନୁର। ନାଇଁ ହେ। ଏ ଗାଁ ନା ପଣକିଟାଲ। ହଁ, ହଁ। ଆଗ ବାଣି ଛୁଆ କାନ୍ଦୁଛେ ପିଆବୁ ଚାଲ। ଏ ଗାଛୁଆ, ମୁଇଁ ଯଦି ପିଆବି ମୋର୍ ଛୁଆ କାନ୍ଦଲା ବେଲେ ତୁଇ କାଁ କରି ଅଛୁ? କାନ୍ଦଲା, କାନ୍ଦଲା, ଲାଷ୍ଟ କେ ଝୁମରିଲା। ସତେ।